Hakha khuachung ah mifir aa chokmi an um. Lam a leng liomi zong tangka bawm chuh in i tlikpi ti bantuk le innboh a hmangmi tlangval no an um tiah kan theih. Hi kong ah tarnu pakhat zarhpizing pumh a kal lio ah tlangval note pakhat nih a ṭhi a dawhpiak hlei ah a tangka bawm aa tlikpi lio a hmutu nu pakhat nih kanmah lawng kan um kan kal ah kan i ralrin awk a si cang. Chun hmanh ah hi bantuk thil an ngam ahcun mifir sawsawh an si ti lo tiah DVC ah a chim. ဟုတ်ကဲ့၊ ကျမကတော့ ခိုင်ထမင်းဆိုင်ရပါ။ ဟို လွန်ခဲ့တဲ့အပတ် တနင်္ဂနွေနေ့ကပေါ့နော်၊ အဖွားကြီးနှစ်ယောက်နဲ့ ကောင်လေးတယောက် အတူတူဆင်းလာတယ်။ အဲ့ဒီအချိန်မှာ တနင်္ဂနွေနေ့ ကျမ အဝတ်လျှော်နေတယ်ပေါ့နော်။ ကျမတို့ဆိုင်ခန်းရှိကနေ ဖြတ်သွားတဲ့ခါကျတော့ အဖွားကြီးနှစ်ယောက်က ဒီကနေဖြတ်သွား ဒီလမ်းမရှိနောက် ကျမတို့ဆိုင်အကွေလေးမှာပေါ့နော်၊ အဖွားကြီးတယောက် ပိုက်ဆံအိတ်ကို လုယူသွားတယ်။ အဲ့ဒီအဖွားကြီးတယောက်က អော်လိုက်တဲ့အချိန်မှာ ကျမကတော့ ဘာလဲတော့ လှမ်းကြည့်လိုက်တဲ့ ပိုက်ဆံအိတ်လုသွားတယ်ဆိုတော့ ကျမတို့လိုက်သွားတယ်။ လိုက်သွားတော့ အဲ့ဒီလူကြီးက ထွက်ပြေးသွားတယ်။ လူတော့ မမှတ်မိဘူးပေါ့နော်။ ဒါပေမဲ့ အဲ့ဒီဒီကနေဆင်းသွားတဲ့လူတွေကျ အဖွားကြီးကကျတော့ သူ့လည်ပင်းမှာကျ ဆွဲကြိုးလည်းပါတယ်။ ဒါပေမဲ့ ကျမပြောလိုက်တဲ့ခါကျပါ ပြောလိုက်တယ် အမေလို့ အမေမှာ ဆွဲကြိုးလည်းပါတဲ့ခါကျ အဲ့ဒီဆွဲကြိုးကို လုမယူသွားဘဲနဲ့ ပိုက်ဆံအိတ်လေး လုယူသွားတာပေါ့နော်။ အဲ့ဒါတော့ ကံကောင်းတယ်လို့ ပြောလိုက်တဲ့ခါကျမှ ဖွားကြီးကပါပြောလိုက်တယ် ပိုက်ဆံအိတ်ထဲမှာတော့ ပိုက်ဆံတော့ အများကြီးမပါဘူးပေါ့နော်။ ဒါပေမဲ့ 1000 တော့ပါခဲ့တယ်တဲ့၊ အလှူငွေကုန်ထည့်လိုက်တယ်တဲ့လို့ ပြောလိုက်တယ်သူက။ အမေက ကံကောင်းတာပေါ့လို့ ကျမပြန်ပြောတော့ အဖွားကြီးတယောက်က ဘာပြန်ပြောလဲဆိုတော့ ဒီဟာခ ချင်းပြည်နယ်မှာပေါ့နော်၊ ဒီလိုမျိုးသူခိုးဆိုတာ တစ်ခါမှမမြင်ဘူး၊ အခုတစ်ခါပဲကြုံမှုတယ်နော်။ သူက တစ်ခါမှလည်းမကြုံဘူး၊ ဒီလောက်အသက်ကြီးနေပေါ့နော်။ အဲ့လိုပြောတဲ့ခါကျတော့ အေးလို့ အမေတို့က ကံကောင်းတာပေါ့လို့၊ ပိုက်ဆံအဲ့လေး 1000 လေးပဲပါတော့တာလို့၊ နောက်ဆို သတိထားကြပေါ့လို့၊ သတိထားဖို့လည်းလိုတာပေါ့နော်။ ချင်းပြည်နယ်မှာ ဒီလောက်သူခိုးတွေလည်းပေါ်လို့နေပေါ့။ ဒီအေဂျီဖျားကျောင်းရှိရ ခိုင်ထမင်းဆိုင်ရှိရနေပေါ့နော်။ အဲ့လိုမျိုး ဟိုမှာ ဒီလမ်းကြားလေးတတိပဲပဲ သူတို့ကဖြတ်တော့ လုယူသွားတာ။ လမ်းကြားတတိဆို ကျမတို့လည်း ကိုယ်ဆိုင်ရှိမှာဖြစ်တဲ့ခါကျတော့ လိုက်ပြီးတော့ လိုက်တော့လိုက်ပဲ၊ ဒါပေမဲ့ မရခဲ့ဘူး။ မိတော့မမိဘူး။ သူနဲ့ကျတော့ ဆိုင်ကကျတော့ ဟိုအဝေးမှာရက်ပြီးတော့ ဆိုင်ကပွားနေကြတော့ ခဏခဏလှမ်းကြည့်မယ်။ ကျမတို့တော့ လိုက်မမီခဲ့ဘူးပေါ့ အဲ့လူကြီးကို။ ကောင်လေးကတော့ ဒီအင်ဂျီလေးပေါ့၊ တတက်ရက်လက်နဲ့ အဝဲနဲ့ကြည့်မယ်ဆိုရင်ပေါ့နော်၊ တတက်ရက်လေးပဲ။ တက်ကတော့ 30 နီးပါးတော့ကတ်မှာ ငယ်လေးပဲရှိတယ်။ အဝဲ ကျမကတော့ မျက်နှာအကောင်းကောင်းမမြင်ခဲ့ဘူးပေါ့။ ဒါပေမဲ့ လိုက်တော့လိုက်တော့ပဲတယ်၊ မမြင်လိုက်ဘူး။ တခါအဲ့လိုကြုံမိဆိုတော့ လူတိုင်းလူတိုင်းပေါ့နော် အကုန်လုံး သတိနဲ့တွားဖို့လိုပါလိုတယ်ပေါ့နော်။ အမြဲတမ်းကိုက သတိထားဖို့လိုတယ်။ ဘယ်နေရာပဲတော်တော့ သတိနဲ့တွားဖို့တော့ အကုန်လုံးလိုအပ်တယ်လို့ ကျမပြောချင်ပါတယ်။ အဲ AG ဖျားကြောင်မှာလည်းပေါ့နော်၊ ဖျားရှိခိုးတဲ့အချိန်လေးမှာပေါ့နော်၊ အင်းသူတို့ရုံခန့်အောက် ဖျားကြောင်အောက်ရုံခန့်ပေါ့နော်၊ တကားမပိုက်တဲ့ခါကျတော့ သူတို့က ပိုက်ဆံလည်းပျောက်တယ်၊ လူမျိုးဆောင် ဘလန်ကတ်ဆောင်တွေလည်း အကုန်ပျောက်တဲ့ခါကျတော့ပေါ့နော်၊ အဲ့ဒါခါကျတော့ သတိထားဖို့လည်း အရင်လိုတယ်။ ပြီးကျမတို့အိမ်ဒီ ကျမတို့အိမ်မှာဆိုလည်း ပြတင်းပေါက်တွေလည်းခွဲတယ်၊ တကားတွေလည်းဖြစ်တာပေါ့နော်။ အဲ့ဒါဒီရက်ကွက်မှာတော့ ဘယ်လိုပြောမှလဲ၊ သတိထားဖို့တော့လိုတယ်။ ဒီဟာခမျိုးမှာတော့ပေါ့နော်၊ အကုန်လုံးတစ်ခုကနေရာတကာပေါ်တဲ့ခါကျတော့ PC တွေကလည်းပျောက်ကြတယ်။ အခါကျ အမြဲတမ်းတော့ သတိထားဖို့လိုတယ်လို့ A liamcia zarh ah EAG biakinn pumhkar ah biakinn tang zung le thil an chiahnak hmun ah mifir an lut tiah kan theih. Hakha khuachung ah motorcycle fir le tlau a tam chin lengmang i umlo kar ah inn bohpiak a karh chin lengmang. Hi bantuk mifir tlaih hnih khatmi tete zong upa siloin ngakchia mino tete an si tiah ṭuanvo ngeitu sinin kan theih.